ສະບາຍດີທຸກຄົນ, ມື້ນີ້ກິນແກງຫອຍມື້ນີ້ທຸກຄົນ, ກິນຫອຍຂົມ ຫຼືວ່າຫອຍຈູບມື້ນີ້, ກິນຫອຍ ແກງຫອຍໃສ່ ແກງຫອຍໃສ່ຜັກໃບກະພູເນາະ, ແກງຫອຍແຊບໆ ອາໂຕ ນຳ ໂອ້ຍ ຫອຍໂຕໃຫຍ່ໆ ມື້ນີ້ ອັນນີ້ຫອຍທີ່ຕ່ອຍກົ້ນແລ້ວເນາະ. ລູກຫອຍເຮົາຕ່ອຍກົ້ນແລ້ວເນາະ. ສຽງມັນຊິປະມານນີ້. ແຊບເວີຍ. ດຽວກ່ອນ ງາມໆ ເກັດມັນນະ. ຖ້າວ່າເປັນຫອຍໜ່ວຍໃຫຍ່ ຂີ້ມັນບາງໜ່ວຍກໍຍັງມີຢູ່. ຖ້າມັນມີຂີ້ ເຮົາບໍ່ສາມາດກິນໄດ້ ຂີ້ມັນ ກິນແຕ່ຫົວ ຂີ້ມັນຈະບໍ່ມີ. ສຽງຊິປະມານນີ້ນະທຸກຄົນ. ອາຫານບ້ານເຮົານານໆກິນທີໜຶ່ງ ແຊບ. ຖ້າເປັນສາຍກາງ ຂີ້ມັນຊິບໍ່ມີ, ຖ້າເປັນສາຍໃຫຍ່ແບບນີ້ ຂີ້ມັນຊິມີ. ເຮົາຊິໄດ້ກິນແຕ່ຫົວມັນ ຖ້າເປັນໂຕໃຫຍ່. ເຂົາເກັບມາຕາມຫ້ວຍ ຕາມຄອງ ຕາມທົ່ງໄຮ່ທົ່ງນາ. ຊ່ວງນີ້ກໍ ຖ້າເປັນກາງນາກໍໜ້າຈະຂຸດຫອຍ. ບາງຄົນກໍຮ້ອງຫອຍຈູບ ບາງຄົນກໍຮ້ອງຫອຍຂົມ. ມັນເປັນພາສາທ້ອງຖິ່ນເນາະ ຮ້ອງບໍ່ຄືກັນ. ບາງງາມ. ຖ້າເປັນໄຊປະມານປານກາງອະ ມັນຊິບໍ່ມີຂີ້ເນາະ. ນິດໜຶ່ງ ລະວັງເປືອກຫອຍທີ່ຢູ່ໃນກົ້ນມັນ, ບາງທີກໍເຮົາລ້າງນ້ຳກໍມັນຍັງອອກບໍ່ໝົດ, ລະວັງ. ແຕ່ວ່າບາງໜ່ວຍກໍອອກໝົດ, ຄືໜ່ວຍນີ້ອອກໝົດ. ແຕ່ມັນຈະເປັນສາຍໃຫຍ່ແດ່. ແຕ່ວ່າຫົວນີ້ ນານໆເຮົາກິນທີໜຶ່ງແຊບຢູ່ ເພາະມັນເປັນອາຫານພື້ນບ້ານເນາະ. ໂອ້ ໂຫ ງາມໂຕນີ້. ປູງາມຕົວນີ້. ນີ້ງາມ ໃຊ່ ແຊບ ເຂົ້ານອນ. ເອົາເກັດອອກ. ໂອ້ ງາມໆ ປະມານປານກາງ.